ܡܢ ܡܬܐ ܕܐܒܗ̈ܬܐ ܡܚܘܡܝܐ ܒܟܘܟܒܐ ܬܡܢܝܡܢܝܐ ܕܥܫܬܪ، ܐܠܗܬܐ ܕܚܘܒܐ ܘܚܝܘܬܐ ܘܡܗܘܝܬܐ ܘܒܪܘܐܬܐ ܕܒܪܝܢܐ، ܘܪܫܢ ܫܡܫ، ܐܠܗܐ ܕܟܐܢܘܬܐ ܘܡܚܡܝܢܐ ܕܚܙܘܩ̈ܐ، justice ܘ protection of travelers. ܡܘܐ ܫܘܦܐ، ܐܝ ܫܪܪܐ ܕܐܝܬܠܢ ܡܫܘܝܐ ܝܠܗ ܛܠܠܢ ܫܪܪ̈ܐ ܐܚܪ̈ܢܐ ܘܐܢܫ̈ܐ ܐܚܪ̈ܢܐ ܩܕ ܡܫܘܬܦܚ ܚܟܡܬܐ ܫܪܫܝܬܐ ܕܐܒܗ̈ܬܐ، the root substance of indigenous Assyrian wisdom. ܒܚܝܐ ܝܠܗ ܠܐܟܐ ܐܝܟ ܕܚܙܝܐ، ܘܐܝܬܠܢ ܚܘܒܐ ܘܐܝܩܪܐ ܓܘܪܐ ܩܐ ܕܐܢܝ ܕܡܨܐ ܠܗ ܡܛܐ ܠܗ ܗܠ ܠܐܟܐ، ܘܫܩܝܠ ܠܢ ܝܗܒܠ ܠܢ ܒܚܕ ܠܒܐ ܪܘܝܚܐ ܘܒܚܕܐ ܪܘܚܐ ܚܐܪܬܐ، ܕܠܐ ܝܠܗ ܐܣܝܪܬܐ ܒܟܘ ܕܘܟܬܐ ܐܚܟܝ ܒܒܪܝܢܐ ܗܘ ܕܝܠܗ ܟܐܢܘܬܐ ܕܝܕܢ، ܘܐܚܢܢ ܡܗܝܡܢܚ ܒܗܘ ܡܢܕܝ. ܡܨܚ ܕܐܡܪܚ ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܢܝ ܐܢܫ̈ܐ ܕܝܬ ܚܙܝܬܘܢ ܠܗ، ܕܝܠܗ ܐܬܝܐ ܘܬܝܒܐ ܡܢܢ، ܐܢܝ ܕܝܠܗ ܐܬܝܐ ܡܢ Germany ܘSweden ܘDenmark، ܫܘܬܐܣ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܘܠܐ ܓܡܝܥܐ ܘܠܐ ܡܚܘܝܕܐ ܚܘܬ ܚܕ ܢܝܫܐ ܩܕ ܐܬܝ ܠܐܟܐ ܘܗܝܪܝ ܐܢܫ̈ܐ ܘܫܩܠܝ ܗܝܪܬܐ ܡܢ ܐܢܫ̈ܐ. ܗܘ ܡܢܕܝ ܕܝܠܗ ܡܘܢܫܠܗ ܐܢܫ̈ܢ. ܠܐܟܐ ܐܢܫ̈ܢ ܗܝܪܝ ܩܐ ܕܐܢܝ ܕܐܬܝ ܡܢ ܒܕܪ. ܐܝܟ ܕܝܬܘܢ ܒܚܙܝܐ، ܒܫܝܢܐ ܝܬܘܢ ܐܬܝܐ ܓܘ ܡܬܐ ܕܐܒܗ̈ܬܐ، ܬܝܒܐ ܓܘ ܕܐܗܐ ܚܠܩܬܐ ܕܡܠܬܐ ܘܗܡܙܘܡܐ. ܒܫܝܢܐ ܐܠܘܟ. ܒܣܒܪܐ ܝܘܚ ܩܕ ܩܡܝ ܝܘܒܠܐ ܐܚܪܢܐ ܕܐܝܬ ܠܗ ܢܬܐ ܘܠܒܐ ܪܘܝܚܐ ܘܚܒܪܐ ܚܠܝܐ ܘܡܘܚܐ ܩܪܝܪܐ. ܠܐ ܟܪܒܚ، ܠܐ ܣܩܕܚ، ܦܚܠܢܐ ܝܘܚ ܩܐ ܚܕܕܐ ܘܩܐ ܗܘ ܕܩܪܚ ܠܗ ܢܘܟܪܝܐ، ܣܒܒ ܦܠܚܚ ܚܕ ܫܘܠܐ ܪܒܐ ܐܢܢܩܝܐ، ܗܘ ܕܝܠܗ ܐܣܝܪܐ ܒܐܪܥܐ. ܡܢ ܙܪܘܥܬܐ ܕܝܕܗ، ܡܢ ܦܝܫܬܐ ܐܠܗ، ܡܢ ܣܚܒܪܬܐ ܒܘܬ ܐܪܥܐ، ܘܝܘܡܐ ܩܐ ܝܘܡܐ ܓܘܪܐ ܝܠܗ ܗܘ ܡܢܕܝ، ܐܝܬ ܠܗ ܚܝܠܐ ܕܓܢܗ ܘܚܫܐ ܝܠܗ ܠܩܕܡܐ. ܚܕܐ ܓܗܐ ܚܪܬܐ، ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ. ܘܐܘܐ ܒܝܬܘܟܘܢ ܝܠܗ، ܘܪܒܐ ܩܡ ܣܩܠܝܬܘܢ ܠܗ، ܐܝ ܓܪܓ ܠܐ ܩܒܠܚ ܠܘܟܘܢ ܦܠܛܝܬܘܢ، ܐܝܢܐ ܓܪܓ ܐܙܠܝ ܘܣܦܪܚ ܠܘܟܘܢ ܕܐܬܝܬܘܢ ܚܕܐ ܓܗܐ ܚܪܬܐ. ܒܣܝܡ̈ܐ ܪܒܐ. ܒܘܡ.